ດຽວພາມາຣີວິວກະເປົາໃສ່ໂທລະສັບກັບກະເປົາໃສ່ເງິນ ຫຼືວ່າໃສ່ຂອງໃຊ້ເນາະ. ອັນນີ້ກໍໄປຍ່າງງານທາດມາ ໄດ້ກະເປົາໂຕນີ້ລະ ໄດ້ສອງອັນແລ້ວປີນີ້. ໄປມື້ແລກກໍໄດ້ກະເປົາໃສ່ໂທລະສັບເນາະ ແຕ່ບໍ່ແມ່ນໂຕນີ້. ດຽວຈະພາມາຣີວິວໂຕນີ້ ເຂົາວ່າເປັນໜັງແທ້. ຊາເບິ່ງກະຄຸນນະພາບກະໂອເຄຢູ່ເນາະ. ອັນນີ້ກະເປັນໜັງນະ ຄວາມອັນນີ້ຂອງມັນ ຄວາມໜາຂອງມັນ ມີຫູຫິ້ວ ອັນໂຕອັນນີ້ໃຫ້ພ້ອມນີ້ ຕະຂໍເກາະນີ້. ອັນນີ້ກະເປັນໃສ່ເຂັມຂັດເນາະ. ດຽວຊິແກະໃຫ້ເບິ່ງ ແກະອອກມາ. ອັນນີ້ມັນເປັນໂຕກົດນະ ໂຕກົດ ໂຕລັອກດີຂະໜາດ. ເວລາໃສ່ກໍໃສ່ງ່າຍ ສູບລົງມາປຶບ ເວລານັ້ນກໍກົດ ໃສ່ໂທລະສັບໄດ້ຄັບ. ຂະໜາດໂທລະສັບກໍໃຫຍ່ຢູ່ເດ້ ໃສ່ S25 Ultra ໄດ້ສະບາຍຄັບລຸ້ນນີ້. ຕົງນີ້ນະ S25 Ultra ເນີ້ຍ ມັນຈະມີຄວາມໃຫຍ່ ແລະ ຄວາມຍາວຂອງໂທລະສັບ. ສ່ວນໝ່ອງນີ້ກໍເອົາໄວ້ໃສ່ພວກເງິນ ໃສ່ເງິນຄັບ. ອັນນີ້ມີສອງຊັ້ນນະ ກະເປົາໃນກໍມີ ກະເປົາໃນ ອັນນີ້ກະເປົານອກ ເອົາໄວ້ໃສ່ເງິນ ຫຼືວ່າໃສ່ໂທລະສັບກໍໄດ້. ໃຜມີໂທລະສັບຫຼາຍເຄື່ອງກໍຍັດເຂົ້າໄປນີ້ເລີຍ. ແຕ່ເຮົາຈະໃສ່ ອັນນີ້ໃສ່ໂທລະສັບ ອັນນີ້ເຮົາຈະໃສ່ພວກຂອງມີຄ່າເງິນເນາະ ໃຊ້ງານສະດວກ. ເບິ່ງຈາກຊິບແລ້ວກໍເປັນຕາຮູດງ່າຍຢູ່ຄັບ ຮູດງ່າຍແລ້ວກໍເປັນຕາທົນຢູ່ ກໍເບິ່ງຄັກຢູ່ ກ່ອນຊິຊື້. ໄດ້ມາກໍລາຄາ 500 ກວ່າບາດ 550. ນີ້ ຖ້າເຮົາຊື້ໃນພວກແອັບ ມັນກໍອາດຈະຖືກກວ່ານີ້ເນາະ ມີສ່ວນລົດສ່ວນຫຍັງ. ອັນນີ້ກໍເຂົາເຈົ້າເອົາມາຂາຍໃນງານນະຄັບ ມັນກໍເປັນເລື່ອງທຳມະດາເນາະ ແຕ່ວ່າຄຸນນະພາບກໍຖືວ່າໂອເຄຄັບ. ຮອຍຫຍິບຕ່າງໆ ກໍຖືວ່າອັນນີ້ດີຢູ່ ຫຍິບດີ. ເນື້ອຜ້າຂ້າງໃນກໍ ນີ້ ດີຢູ່ຄັບ ມັນບໍ່ອັນນີ້ ໜ້າຈະແຂງແຮງຢູ່. ເອົາ ໃຜຢາກໄດ້ກໍ ດຽວຈະອັນນີ້ໄວ້ໃຫ້ ພິກັດການສັ່ງຊື້ນະຄັບ ດຽວຈະແປະໄວ້ໃຫ້. ໃສ່ S25 ໄດ້ສະບາຍຄັບ ລຸ້ນນີ້ ແລ້ວກະໜ້າຈະທົນພ້ອມນະ ດູຈາກເນື້ອງານຂອງມັນນີ້ ຕ້ອງຖ້າເບິ່ງການໃຊ້ງານອີກເທື່ອໜຶ່ງ. ກໍດຽວຈະເອົາໄປໃຊ້ງານ ຈະອອກງານນະຄັບ. ຢາກໄດ້ກໍດຽວແປະຕະກ້າໄວ້ໃຫ້.